हेलो फ्रेंड्स गुड मॉर्निंग। तो आज आम आरंभ करमा आमर भाई जीवतियार पिठा मंडारू आरंभ करमा जेनटा कि सब बहन आसिक अलरेडी पिठा मंडा बनाबार लगी रेडी कर दौन न। तो खुद घंटा घुटी भी हो जाऊे न एबे खुद घंटा घुटी कला बेले देखी पारुथिबे केनार करूछन जे एटा मोर सबुरु सान नंद है जेनटा कि ये बेसी स्ट्रंग अछन। तो तांको जिम्मेदार दिया है कि करवार लाई बतर देखबार लगी अछन आमर झील आटा कर दौन राति चललान जेनटा कि बाहर गरम नहीं लगे बोलिक समस्ते यहाँ बाहर करुछन अंधार अंधार दी दिशे टिके बाकी से भल से दिशे आज्ञा कहन कि पिठा मंडा ये सारलान क्या बोलिक पचारुछन। ए सकाल ही करी बंदा बुंदी भी इटा आरंभ करदेले न इटा मोर आज्ञार उपरटा जेनटा कि मन डेढ़ सास खुश अछन पूरा। पूरा तीन चार जन मिसिक करसन तो भल लागसी। चार्टा भौणी थी गुटे अछन से तांगर लागे समस्ते उपास करुछन तो से खुश अछन पूरा आज। से चार्टा भौणी थी गुटे भाई बेले मुई चार्टा भाई रे गुटे भौणी है तो उल्टिया हो जाइए आमर दुई जनकर। आसले आ गोटे देखी पारुथिबे एटा सब पिठा मड़ा आगु रेडी ही सारलान रखाई सकालु क्या लेकिन भिड़ हेसी बंदाबंदी कला बेले आरो इे पिठा मड़ा कर देला बेले इटा तांगर तगलर भौणी है। भोग भोगा भी रखीचन पाखे जेनटा कि आमर सबुरु सान नंद है तो सेनी करन फिर भी फुल फुलटा टिके जिउतिया टिके दे देसन। आउ बड़ नानी जेनटा तांगर सबुरु बड़ नानी मोर बड़ डेढ़ सास से नी आसीन काली आसबे भांजी आसीचन जे से नी आसी पारले न।
ସେଥିରେ 3 ଜଣ ବନ୍ଧାଲି ଇଟା ଭଲ୍ ଲାଗ୍ସି ସମସ୍ତେ ମିଶିକରି ଆସ୍ଲେ କେତେ ପ୍ୟାଣ୍ଟ୍ ସାର୍ଟ ଦେଇ ଦେଇଛନ୍ ଯେ ପୁରା ଦେଖିପାରୁଥିବେ। ଏବେ ଫଟୋ ଫୁଟା ଟିକେ ବି ହେଇ ସାର୍ଲେନ। ଏବେ ରନ୍ଧା ବଢ଼ା ସାଙ୍ଗେ ସାଙ୍ଗେ ଗଜା ଖଜା ବି ଟିକେ ବନାବାର୍ ହଉଛେ। ତ ଭାତ୍ ଖଟା ଆଉ ସବୁ ଜିନିଷ୍ ବିଟା ଦେଖିପାରୁଥିବେ ଖଜା ବି ବନା ଚାଲିଛେ। ଡାଲି ଇଟା ଶାଗ ସବୁ ରେଡ଼ି ହେଇଗଲାନ ରନ୍ଧାରନ୍ଧି। ଆଉ ରନ୍ଧାରନ୍ଧି ସାଙ୍ଗେ ଖୁର୍ମା ବି ବନାବାର୍ ପ୍ରସ୍ତୁତି ଚାଲିଛେ। ସମସ୍ତେ ଗୁଟେ ଗୁଟେ ଡିପାର୍ଟମେଣ୍ଟରେ ଲାଗି ପଡ଼ିଛନ୍। ବହୁତ୍ ଭଲ୍ ଲାଗ୍ସି ସମସ୍ତେ ମିଶିକିରି ପୁରା ମିଶିମିଶିକରି ସମସ୍ତେ କାମ୍ କଲା ବେଲେ। ଏଟା ଛନାଛୁନି ବି ଚାଲୁଛେ ରନ୍ଧା ବଢ଼ା ସାଙ୍ଗେ ସବୁ କାମ୍ ହଉଥିସି। ତ ସମସ୍ତେ ଆସ୍ଲେ ବହୁତ୍ ଖୁସ୍ ଲାଗ୍ସି। ଦେଖିପାରୁଥିବେ ସମସ୍ତେ ଗୁଟେ ଗୁଟେ କାମ୍ରେ ବ୍ୟସ୍ତ ଅଛନ୍। ଆଉ ମୋର୍ ଭାଗ୍ ଏବେ ଯେ ମୁଇଁ ଛନାଛୁନି ବି କରୁଛେଁ। ଆଉ ଦେଖୁନ୍ ସମସ୍ତେ ଗୁଟେ ଗୁଟେ କାମ୍ରେ ଲାଗି ପଡ଼ିଛନ୍। ସବୁ ରନ୍ଧା ବଢ଼ା ସାଙ୍ଗେ ଏଟା ଛୁଟ୍କୁ ଆସିକିରି ମତେ ବିରକ୍ତ କରୁଛେ। ତ ମୋର୍ କାମ୍ କଲାବେଲେ ଗଜା ଖୁର୍ମା ପୁରା ରେଡ଼ି ହେଇଗଲାନ। ସମସ୍ତେ ନେବେ ବୋଲେ ତାଙ୍କର୍ ଲାଗି କିଛି କିଛି ରେଡ଼ି କରାହଉଥିସି ରନ୍ଧା ବଢ଼ା କଲା ବେଲେ। ଦେଖିପାରୁଥିବେ ସମସ୍ତେ ମିଶିକରି କାମ୍ କରୁଛୁ କେନ୍ତା ମଜା ଲାଗୁଥିବା। ଦେଖ୍ଲା ବେଲେ ଯେତେ ଇଟା ଲାଗୁଛି ଆମେ ବନାଲା ବେଲେ ଆହୁରି ମଜା ଲାଗୁଥିସି। ଇଟା ଅର୍ସା ଚାଲିଛେ ଅର୍ସା ବନାବାର୍ ଲାଗି ଗୁଡ଼୍ ବସା ହେଇଛେ। ତ ଅର୍ସା ବନଉଛନ୍ ଇଟା ଆମର୍ ମୋର୍ ଶାଶ୍ ଆଉ ଯେନ୍ଟାକି ଝିଅ କହେସି ମୁଇଁ। ଆଉ ଇଟା ମୋର୍ ନଣନ୍ଦ। ସମସ୍ତେ ମିଶିକରି କଲା ବେଲେ ମଜାକ୍ କରିକରି କରୁଛୁଁ। ଆଉ ସବୁ ରେଡ଼ି ହେଇ ସାର୍ଲା ପରେ ଏବେ ଭୂତ୍ର ଫିଲ୍ମ ଦେଖା ଚାଲିଛେ ସମସ୍ତେ ବସିକରି ଭୂତ୍ ଫିଲ୍ମ ଦେଖୁଛୁ ଆରୁ ଏନ୍ଜୟ କରୁଛୁଁ। ତ ଏନ୍ତା ହେଇକରି ଆମର୍ ମସ୍ତି କର୍ସୁଁ ସମସ୍ତେ ମିଶିକିରି। ତ ଫ୍ରେଣ୍ଡସ୍ 4-8 ଦିନ୍ ରହେଲେ ଆମେ ଏନ୍ତା ଟାଇମ୍ କଟାସୁଁ। ଆଉ ବହୁତ୍ ଭଲ୍ ଲାଗ୍ସି ଆପଣମାନେ ବି ଜାଣିପାରୁଥିବେ। ତ କେନ୍ତା ଲାଗ୍ଲା ଭୂତ୍ର ଫିଲ୍ମ ଦେଖ୍ଲା ବେଲେ ପୁରା ଭଲ୍ ଲାଗୁଥିଲା ସମସ୍ତେ କାମ୍ କବାର୍ ସାର୍ଲୁଁ ଆର୍ ପୁରା ରିଲାକ୍ସରେ ବସିକରି ଫିଲ୍ମ ଦେଖୁଥିଲୁଁ। ଏଟା ଭିରାନା ଫିଲ୍ମ ଚାଲିଛେ। ତ ଭିଡ଼ିଓକେ ଶେଷ୍ ତକ୍ ଦେଖ୍ବାର୍ ଲାଗି ଧନ୍ୟବାଦ୍ ଆମର୍ ତରଫ୍ରୁ। ତ IP ଫ୍ୟାମିଲି ତରଫ୍ରୁ। ତ ଫ୍ରେଣ୍ଡସ୍ କେନ୍ତା ଲାଗ୍ଲା ଯେ କମେଣ୍ଟ୍ କର୍ବେ। ତ ଫ୍ରେଣ୍ଡସ୍ ଏନ୍ତା କରି ଟାଇମ୍ ଯାଏସି ଆମର୍ 4 ଦିନ୍ 8 ଦିନ୍ କେନ୍ତା ଦିନ୍ କଟି ଯାଏସି ଆମେ ଜାନି ନି ପାରୁଁ।